ହଁ। କାଣା ବୋଇଲେ? କାଁ ବୋଇଲେ? ପ୍ରଥମେ ଯେହେତୁ ତୁଇ ମୋର୍ ରୂପ ବର୍ଣ୍ଣନା କଲୁ। ହଁ, ହଁ। ତୁଇ ବେଶ୍ୟା ଦ୍ୱାରରେ ହାରବୁ ବୋଇଲି। ହଁ, ହଁ। 3 ନମ୍ବର, ତୁଇ ବେଶ୍ୟା ନଗରୀରେ ହାରବୁ। ବିଦ୍ୟା ନଗରୀରେ ହାରବୁ ବୋଇଲି। କାଶୀ ନଗରୀରେ। 3 ନମ୍ବରରେ, ହଁ। ଯେନ୍ ଶ୍ଲୋକ ଖଣ୍ଡିଆ ଥିବା ହେଟା ଭର୍ଣ୍ଣା କରିତେଲ୍ ଯିବୁ ବୋଇଲି। ଗୁଟେ କଥା ପଡ଼ଲା ତାକର ପଣ୍ଡିତ ସମାଜରେ। ଓ ବାୟକ ମହାଶୟ, ମୁଇଁ ଆଜ୍ଞା ତୁମେ ତାମେର ସମ୍ମାନ ଦେଲି ଭାଇ। ହଁ, ହଁ, ହଁ। ତୁଇ ଭୁଜାଲିର ଖୋଲା ନୁହେଁ ଦେଖୁ। ଇଟା କଥା, ଇଟା ଶିଖମୁ ନାଇଁ କେଁ? ବାହାକ ସମାଜ ତାର ବଡ଼ ବାହାକ ନ, ତୁଇ ଭୁଜାଲିର ଖୋଲା ନୁହେଁ ଦେଖୁ। ହଁ, ହଁ। ଓ, ମୁଇଁ ହେନ୍ତା କଥା କହି ନାଇଁ ଜାନେ। ବାବୁ। ପହଲା ପାଟି ଦେଖ ଭାଇ। ଏମାନେ ବିପଥଗାମୀ ହେଇଯାଇଛନ୍ ରେ। ପହଲା ସଭାକେ ଦେଖ। ହଁ, ହଁ, ହଁ। ତୁମେ ଆଜକାଲିଆ କୀର୍ତ୍ତନ କଲା ବଇଲେ ଭାଇ ବଜଉଛ। ତୁମେ ଗୁଟେ ଗୁରୁତୁଲ୍ୟ ଭଲିଆଟା, ଛୋଟ ଛୋଟ ବାହାକ ମାନକର୍ ନ। ତୁମେ ଯଦି ତୁଇ ତା କରବ, ଆମେ କେନ୍ତା କରମୁ? ହଁ, ହଁ। ନୁହେଁ କେଁ? ହଁ, ହଁ। ହେଥିର୍ ଲାଗି କଥା ଅଛେ ଆଜ୍ଞା। ହଁ। ଇଟା ରାବଣ ଆଜ୍ଞା ଆର୍ ହନୁମାନ ଇଟା କଥୋପକଥନ ହଉଛନ୍। ଆଚ୍ଛା, ଆଚ୍ଛା। କାଁ ବୋଲିକରି? ହଁ, ହଁ। ଭାଇ, ଯେନ୍ଟା ଭାବି ପୁରାଣରୁ ଆଉଥିବା କଥା ହେଲେ, ଭୁଜାଲିର ଖୁଲା ଖୁଲି ନୁହେଁ। ଶୁନ୍ ଶୁନ୍ ରେ ବୁଢ଼ା ରାବଣ ଶୁନ୍ କହୁଛେ ତୋତେ। ଶୁନ୍ ଶୁନ୍ ରେ ବୁଢ଼ା ରାବଣ ଶୁନ୍ କହୁଛେ ତୋତେ। ସମିଆ ଥିଲା ଡରେଇଥିଲୁ ଏ ସରଗ ମନ ଯେତେ। ଯେତେ। ସମିଆ ଥିଲା ଡରେଇଥିଲୁ ଏ ସରଗ ମନ ଯେତେ। ଯେତେ। କେତେ ଦିନୁ ଭେଟମି ବୋଲି ମୁଇଁ କରିଥିଲି ଭାବନା। ଭାବନା। ମାରମି ବିଧା ହେବୁ ସିଧା ଭାଙ୍ଗି ଯିବା ତୋର ଥୁଥୁନା। ଥୁଥୁନା। ଇଟା ଗଁଲିଆ ରାମାୟଣରେ ଆଜ୍ଞା ହନୁମାନ କହୁଛେ ରାବଣ କି। ହଁ, ହଁ, ହଁ। ଭୁଜାଲିର ଖୋଲା ବେଲେ କଥା ନୁହେଁ ସେ ଭାଇ। ସରସ୍ୱତୀ ବାବଦରେ ଗୁଟେ ବାଦ୍ୟଟେ ହେଲେ ଫରମାଇଶ କରିଦିତେ କିବା ବଜେଇ ଦିତେ। ବେଶ, ବେଶ। ଆଦ୍ୟ ପ୍ରଣମିତ କୁରୁତେ ମୃଦଙ୍ଗ। ହଁ, ହଁ। ମୁଇଁ ତ ଜାନିଛେଁ ଆଜ୍ଞା, ଗୁରୁ ମାନଙ୍କର୍ ନ ଯେ ଆଟା ଉପରେ ରହେସି ବୋଲିକରି। ହଁ, ହଁ। ତୁମର ତ ଆଦ୍ୟ ପ୍ରଣମ୍ୟ ହଉଯାଇଛେ, କେନ୍ତା ହେଲା? ହଁ, ହଁ। ଗୁରୁ ମାନଙ୍କର କଥାଟା ଫେଲ କି ତୁମର ବାଦ୍ୟଟା ଫେଲ? ଆଉ ଉର୍ଦ୍ଧ୍ୱରେ ରହବା। ଓ ମିଷ୍ଟର ବାୟକ, ହଁ, ପହଲା ଗାନାଟେ ଆସୁ। ହେଲା। ହଁ, ହଁ, ହଁ। ହଁ, ହଁ। ଏ କହିଲେ ଚାରିଟା କଥା କହିବେ ସରସ୍ୱତୀଙ୍କର ନାଁରେ। ହଁ। ଟିକେ ଯାଇକରି ଚୁଟକିଲା ବାଗିର୍ କହୁଛେ ଆଜ୍ଞା, ତାହାରୁ ଆଗକେ ଯିବି। କାହିଁଲେ କଥା କମ୍ ହେବାର କଥା ଆର୍ କାମ ଜହ ହେବାର କଥା। ହଁ, ହଁ, ହଁ। ହଁ। କାଳିଦାସଙ୍କୁ ଚାରିଟା ଅଭିଶାପ ଦେଇଥିଲେ ମା। ହଁ। ହଁ। କାଣା ବୋଇଲେ? କାଁ ବୋଇଲେ? ପ୍ରଥମେ ଯେହେତୁ ତୁଇ ମୋର୍ ରୂପ ବର୍ଣ୍ଣନା କଲୁ। ହଁ, ହଁ। ତୁଇ ବେଶ୍ୟା ଦ୍ୱାରରେ ହାରବୁ ବୋଇଲି। ହଁ, ହଁ। 3 ନମ୍ବର, ତୁଇ ବେଶ୍ୟା ନଗରୀରେ ହାରବୁ। ବିଦ୍ୟା ନଗରୀରେ ହାରବୁ ବୋଇଲି। କାଶୀ ନଗରୀରେ। 3 ନମ୍ବରରେ, ହଁ। ଯେନ୍ ଶ୍ଲୋକ ଖଣ୍ଡିଆ ଥିବା ହେଟା ଭର୍ଣ୍ଣନା କରିତେଲ୍ ଯିବୁ ବୋଇଲି। ଗୁଟେ କଥା ପଡ଼ଲା ତାକର ପଣ୍ଡିତ ସମାଜରେ। ବିକ୍ରମାଦିତ୍ୟ ପଚରାଲେ କାଳିଦାସଙ୍କୁ ଯେ ଗୁଟେ ପଣ୍ଡିତ ବୋଇଲେ, ମେଘେ ଶୀତ ପ୍ରଦୟତି, ବର୍ଷା ହେଲେ ଶୀତ ହେସି ବୋଇଲେ, ଆର୍ ଥନେ ବୋଇଲେ ମାଘ ମାସ ଶୀତ ହେସି ବୋଇଲେ। ବେଶ। କାଳିଦାସଙ୍କୁ ପଚରା ହେଲା କେନ୍ଟା ସତ୍ ଆଏ ବୋଇଲେ। କାଳିଦାସ ବୋଇଲେ, ଦେଖୁନ୍ ଆଜ୍ଞା, ସରସ୍ୱତୀଙ୍କର କେନ୍ତା ଦୟା। ମେଘେ ମାଘେ ଦ୍ୱୟୋର୍ମଧ୍ୟେ ଯତି ବହତି ମାରୁତି ବୋଇଲେ। ବେଶ। ମାଘ ମାସ ହେଇଥିବା, ବର୍ଷା ହେଇଥିବା, ଆର୍ ପବନ ଯଦି ବହୁଥିବା ବୋଇଲେ ଶୀତ ହେବା। ଏ ସନ୍ତୋଷ। ହଁ, ହଁ, ହଁ। ହରେ ବାବଦରେ ଗୁଟେ ପଦ ବି ତୁମର ଜ୍ଞାନ ନାଇଁନ। ଅଷ୍ଟପ୍ରହରୀ କଥା ବାବଦରେ ମୁଟେ ଜ୍ଞାନ ନାଇଁନ ତୁମର। ହରେଟା ତୁମକୁ ମାସେ ଟାଇମ ଦେଲି, ହରେ କାଁ କରି ଲାଗଲା ଯେ କହେବ। ମହାମନ୍ତ୍ରରେ ହରେ କାଁ କରି ଲାଗଲା, ମାସେ ଟାଇମ ଦେଲି। ସୋହମ ମନ୍ତ୍ରରେ ହ ହେସି, ଆର୍ ରେଟା ଆଜ୍ଞା ବତାବେ। ଇଟା ରହେଲା ତୁମର ଉପରେ ଟାକ୍ସ ଆଜ୍ଞା। କ୍ଷମା କରବେ, ମୁଇଁ ନାଇଁ କହିପାରେ ଇଟା। ଇଏ କହେବେ ମାସେ ତ ଉତାରୁ ଯେନ ଭେଟ ପଡ଼ମୁ। ଅଛେ ବହୁତ ପ୍ରୋଗ୍ରାମ ଆଏବା ତାକର ସାଙ୍ଗେ। ଇଟା 15 ବରଷ ସୁତରୁ ଆଜ୍ଞା, ମୁଇଁ ଦମ ନାଇଁ କରୁଥାଇ, ପିଲା ଲୋକ ତ ହୁଡୁମ କଲା ଡେଗି ନଉଛୁ। ବୁଢ଼ା ଦମ ନାଇଁ କରୁଥାଇ ପହୁଞ୍ଚାମି ବୋଲିକରି। ହଁ, ହଁ। ଇଟା 15 ବରଷ ସୁତରୁ ସନ୍ତୋଷ ସାଙ୍ଗେ। ହଁ, ହଁ, ହଁ। ଇଟା ହେଇଛେ, ମୂଲ ହେଇଛେ। ହଁ। ବହୁତ ପରମା। ଡେଗି ନଉଛନ୍। ଡେଗି ନଉଛନ୍। ମାସେ ଟାଇମ ଦେଲି ତୁମକୁ, ହରେ କାଁ କରି ଲାଗଲା ଯେ ମହାମନ୍ତ୍ରରେ କହେବ। ଇତାର ମୂଳ ଅକ୍ଷର କାଣା, ମୂଳ ଶବ୍ଦ କେନ୍ ନିୟମ ଅନୁସାରେ ହରେ ହେଲା? ଆର୍ ଅଷ୍ଟପ୍ରହରୀର କଥା ଶୁନ। ହଁ, ହଁ। 24 ଘଣ୍ଟାକେ ପରେ ଆଠଟା ପହର ହେସି ଆଜ୍ଞା। 24 ଘଣ୍ଟାକେ ଦିନ 12 ଆର୍ ରାତି 12। ଆଜ୍ଞା, ହଁ। ହଁ। ଗୁଟେ ଦିନ ନୁହେଁ ସେ ହେଟା। ଅହୋରାତ୍ର। ସଂସ୍କୃତ ତାହାକେ ଅହୋରାତ୍ର ବୋଲା ଯାଏସି। ବେଶ। କାଁ କରି ଅଷ୍ଟପ୍ରହରୀ କହେସନ୍, ଟିକେ ଟିକେ କହିସାରିଲି ମା। ବେଶ, ବେଶ। ହଁ। ଏ ପିଲେ। ଆରେ କୃତେ ଯଦ୍ଦଶବିବର୍ଷେ ତ୍ରେତୟା ହାୟନେନ ଯଚ୍ଚ। ଦ୍ୱାପରେ ଯଚ୍ଚ ମାସେନ ଅହୋରାତ୍ରେଣ ତତ୍କଲୌ। କୃତେ ଯଦ୍ଦଶବିବର୍ଷେ ଅହୋ। ହଁ। ତ୍ରେତୟାହାୟନେନ ଯସ୍ୟ। ବେଶ। ଯେନ୍ଟା କଳି ଯୁଗରେ ଗୁଟେ ଦିନେ ସାଧନ ହେସି। ବେଶ। 24 ଘଣ୍ଟାରେ ଆଠଟା ପ୍ରହରରେ। ଆଠଟା ପ୍ରହରର ନାଁ କହେଲ ଭାଇ ଯେ କାଁ କାଣା ଯେ, ମୋର୍ ଆଡ଼କେ ଦେଖ। ନାହେଲେ କାନ ପାର ମୋର୍ ଆଡ଼କେ। ଆଠଟା ପ୍ରହର। ପ୍ରାହ୍ନಂ ଅପରାହ୍ନ ମଧ୍ୟାହ୍ନಂ ତ୍ରିସନ୍ଧ୍ୟାମଥ ଶର୍ବରୀ ନିଶା ନିଶୀଥିନୀ ରାତ୍ରି ଦ୍ୱିଜାମା ପ୍ରହର ସମ। ମୁଇଁ କହୁଛେଁ ବୋଲେ ମୂର୍ଖଞ୍ଚ ଖୁଡ୍ଡୁ ନଡ଼ିଆ ବୋଲିକରି। ତୁମେ ବିପଥଗାମୀ ହେଇଯାଇଛ, ଆସ ବୁଢ଼ାର ସଙ୍ଗେ ଫେର୍ କୀର୍ତ୍ତନ କର, ଶିଖବ କିଛି। ପହଲା ଭଜନଟେ ହେଇଯାଉ। ହଉ, ହଉ। ଗାମା? ହଁ, ହଁ। ହଁ, ହଁ। ଆଚ୍ଛା। ହଁ। ଆରେ ତୁମେ ଗୀତ ଗାଇ ନାଇଁ ଜାନ, ମୁଇଁ ତୁମକୁ ମନୁ କହୁଛେ। ହଁ, ହଁ। ଗୀତ ଗାଇ ନାଇଁ ଜାନବାର। ହଁ। ଦୟଣା ତୁଳସୀ ବାସୁଥାଉ, ହଁ, ହଁ, ହଁ। ଆଖିକୁ ଶ୍ରୀମୁଖ ଦିଶୁଥାଉ। ଦୟଣା ତୁଳସୀ ବାସୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଦୟଣା ତୁଳସୀ ବାସୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଦୟଣା ତୁଳସୀ ବାସୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଗରୁଡ଼ ପଛରେ ଠିଆ ହେଉ ହେଉ, ଗରୁଡ଼ ପଛରେ ଠିଆ ହେଉ ହେଉ, ଆଖି ସଙ୍ଗେ ଆସି ମିଶି ଯାଉ ମହାବାହୁ। ଏତିକି ସୁଦୟା ହେଉ ମହାପ୍ରଭୁ, ଏତିକି ସୁଦୟା ହେଉ ମହାବାହୁ। ଏତିକି ସୁଦୟା ହେଉ ମହାବାହୁ। ଏତିକି ସୁଦୟା ହେଉ। ଦୟଣା ତୁଳସୀ ବାସୁଥାଉ, ଦୟଣା ତୁଳସୀ ବାସୁଥାଉ, ଦୟଣା ତୁଳସୀ ବାସୁଥାଉ, ଦୟଣା ତୁଳସୀ ବାସୁଥାଉ। ଆଖିକୁ ଶ୍ରୀମୁଖ ଦିଶୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଗରୁଡ଼ ପଛରେ ଠିଆ ହେଉ ହେଉ, ଗରୁଡ଼ ପଛରେ ଠିଆ ହେଉ ହେଉ, ହାତ ଉଠି ଯାଉ ମହାବାହୁ। ଏତିକି କରୁଣା ହେଉ ମହାବାହୁ, ଏତିକି କରୁଣା ହେଉ। ଦୟଣା ତୁଳସୀ ବାସୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଦୟଣା ତୁଳସୀ ବାସୁଥାଉ, ଆଖିକୁ ଶ୍ରୀମୁଖ ଦିଶୁଥାଉ। ଗରୁଡ଼ ପଛରେ ଠିଆ ହେଉ ହେଉ, ଗରୁଡ଼ ପଛରେ ଠିଆ ହେଉ ହେଉ, ଆପେ ଆପେ ହାତ ଉଠି ଯାଉ ମହାବାହୁ। ଏତିକି କରୁଣା ହେଉ ମହାବାହୁ, ଏତିକି କରୁଣା ହେଉ। ହଁ। ହଁ, ହଁ। ବେଶ। ହଁ, ହଁ, ହଁ। ହଁ, ହଁ। ଅଲଗା ହେବାର କଥା। ହଁ। ହଁ। ବେଶ। ହଁ, ହଁ। ଏ ପିଲେ, ଆପେ ଖାଏ ନାହିଁ ଗଉଡ଼ିଆ ଜାତି, ଆପେ ଖାଏ ନାହିଁ ଗଉଡ଼ିଆ ଜାତି, ଆପେ ଖାଏ ନାହିଁ ଖୁଆଏ 60 ପଉଟି। ତୁମକୁ ଖୁଆଏ 60 ପଉଟି। ତୁମକୁ ଖୁଆଏ 60 ପଉଟି। ଆପେ ଖାଇବାକୁ, ଆପେ ପିଇବାକୁ ପାଏ ଖାଇବାକୁ, ପାଏ ନାହିଁ ପାଣି। ତୁମକୁ ପିଆଏ 60 ତୋରାଣୀ। ତୁମକୁ ପିଆଏ 60 ତୋରାଣୀ। ଏଇ ଭାବ ଆମର ରହିଥାଉ, ଏଇ ଭାବ ଆମର ରହିଥାଉ। ତୁମେ କେଉଁଠୁ ଆସିଛ ପଚାରିଲେ କିଏ? କେଉଁଠୁ ଆସିଲ ନ ଜାଣିଲେ କିଏ? ତୁମ ନାମ ତୁଣ୍ଡେ ଆସିଯାଉ ମହାବାହୁ। ଏତିକି କରୁଣା ହେଉ ମହାବାହୁ, ଏତିକି କରୁଣା ହେଉ। ଦୟଣା ତୁଳସୀ ବାସୁଥାଉ, ଆଖି ପୋଛି ମୁଖ ଦିଶୁଥାଉ। ଦୟଣା ତୁଳସୀ ବାସୁଥାଉ, ଆଖି ପୋଛି ମୁଖ ଦିଶୁଥାଉ। ଗରୁଡ଼ ପଛରେ ଠିଆ ହେଉ ହେଉ, ଗରୁଡ଼ ପଛରେ ଠିଆ ହେଉ ହେଉ। ଆପେ ଆପେ ହାତ ଉଠି ଯାଉ ମହାବାହୁ। ଏତିକି କରୁଣା ହେଉ ମହାବାହୁ, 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 ଏତିକି କରୁଣା ହେଉ। ହଁ। ଆଠଟା ପ୍ରହରର କଥା ପଡ଼ିଥିଲା। ହଁ। ଆଠଟା ପ୍ରହରର ନାଁ ନାଇଁ ଜାନି। ହଁ। ଗୁରୁ ଘରେ। ହଁ, କାଁ ହେଲା? ଲେଖବ, ଲେଖବ। ହଁ। ହଁ। ପ୍ରାହ୍ନಂ ଅପରାହ୍ନಂ ମଧ୍ୟାହ୍ନಂ ତ୍ରିସନ୍ଧ୍ୟାମଥ ଶର୍ବରୀ, ନିଶା ନିଶିସ୍ତିନି ରାତ୍ରି ଦ୍ୱିଯାମା ପ୍ରହରୋତ୍ତମ। ଆଠଟା ପ୍ରହରର ନାଁ। ହଁ। ଫେର୍ ପଛେ ଆଲୋଚନା କର୍ମା। ଅଷ୍ଟପ୍ରହରୀ କାଁ କରି କରସନ୍? ହଁ, ହଁ, ହଁ। ନାଁ ବାଦରେ ଆଲୋଚନା ଚାଲିଛେ। ହଁ, ହଁ। ଆଜ୍ଞା ମାନେ। ହଁ। ଚମ୍ପୁ, ଝିଅ ଚମ୍ପୁ ଗାଏବାଲେ। ହଁ, ହଁ। ଗାଁ ନୂଆ, ନାଇଁ, ନାଇଁ, ସେ ସବୁଦିନ ଶୁନୁଛନ୍। ସବୁଦିନ ଶୁନୁଛନ୍ ଆପଣଙ୍କର ଗାଁରେ ହେଟା। ଭଞ୍ଜକଳା। ତେଣୁ ଆଜ୍ଞା ମାନେ, ସୁଯୋଗ ପାଇଛେଁ, ସରକାର ସୁଯୋଗ ଦେଇଛନ୍ ଯେ ଆକାଶବାଣୀର ବି ମୁଇଁ କଳାକାର ଆଏ, ଦୂରଦର୍ଶନ ଭୁବନେଶ୍ୱର କେନ୍ଦ୍ରର ବି ମୁଇଁ କଳାକାର ଆଏ। କୀର୍ତ୍ତନିଆ ମାନେ ଖାଲି ବୁଢ଼ାର ସଙ୍ଗେ ଲାଗଲେ ବଡ଼ ଲୋକ୍ ନାଇଁ ହୁଅ, ନା ନାଇଁ କମ। ବୁଢ଼ା କାଣା ଶିଖଲା ଯେ ରେଡିଓରେ ଆର୍ ଟିଭିରେ ଚାନ୍ସ ପାଇଛେ, ହେଟା ଶିଖବାର୍ ଲାଗି ଚେଷ୍ଟା କର। ତୁମର ଆରର୍ ଗାହକ ମାନେ ଆମକୁ ଭାଙ୍ଗ ଖୁଏଇ ନଉଥିଲ ପରେ। ଆର୍ ବୁଢ଼ା 80 ବରଷ ହେଲାନ ନାଚୁଛେ। ହଁ। ବାଦ୍ୟଟା କେନ୍ତା ହଉଥିଲା? ହଁ, ହଁ। ବଡ଼ ଭାଇ, ବାଦ୍ୟ କେନ୍ତା ବଜଉଥିଲୁ? ହଁ। ଥିଲ ନାଇଁ ଥିଲୁ। ହେ, ଇଆଡ଼େ ଦେଖ। ଯେନ୍ଟା ବତେଇଛୁ ହେଟା। ହଁ, ହଁ, ହଁ। ଆସ ଜନେ। କାଁ ବୋଲୁଛନ୍? କାଁ ବୋଲୁଛନ୍? ଲାଲ ମନ୍ଦାରେ ଗୁଟେ ଗୀତଟେ ହଉଥିଲା। ହଁ। ଇନର ଛୁଆମାନେ ବି ହେ ବାଦ୍ୟଟା ରାଇଟ୍ କି ଭୁଲ ଯେ କହେବେ। କହ। ହଁ। ନାଇଁ, ହେନ୍ତା ନାଇଁ। ଗୁରୁ ବୁଢ଼ା ମାନେ କିନି, ବେଲେ ଭାଇନା ବି ଗୁରୁ ବୁଢ଼ା କିନି। ହଁ, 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 ହଁ। ହେ ମ୍ୟୁଜିକଟା କାହିଁ ଗଲା, ଆଦିତ୍ୟ ଭାଇ? ରିଗି ଚା ଚା, ରିଗି ଚା ଚା, ତାର ଗିନି ଗିରା ଗିନି ଗିରା ଗିନି ଗ୍ରାଗୁମ୍, ରିଗି ତାର ଗ୍ରାଗୁମ୍, କିଡ଼ି ଦି ଟାଳା, କିଡ଼ି ଦି ଟାଳା, ଏ ହେ। ମୁଇଁ ମୁନୁ କହୁଛେଁ, ଶହେ କାଶକେ ବତର ମୁନୁ କରି କରି। ଖାଲି ଗୁଟେ ଡିଜାଇନ ବଜାଇ ଜାନୁଥିଲେ ହେବା ଭାଇ? କାଁ କାମ ଦେବା? ବତରେ ବତରେ ଯଦି ପହ୍ଲା ରୋଇଲ, ବତରେ ବତରେ ଦେଇ ବୁନଲ ବେଲେ ଠିକ୍ ହେବା। ସୁକ, ହେଟା ଧରା ମନ ନାମ କୋଳେ। ଏ ପିଲେ, ଏ! ନୂଆ ଲାଗ୍ବା, ନୂଆ ଲାଗ୍ବା। ହଉଛେ କି? ଆଜ୍ଞା ମାନେ ନୂଆ ଲାଗ୍ବା ବୁଝଛନ୍ ତ? ଦେଖ, ଦେଖ ସୁପର। ଧରା ମନ ନାମ କରେ ବସିଥିଲା ରେ। ଯବା ଧରା ଧୀରା, ଯବା ଧରା ଧୀରା। ଧରା ମନ ନାମ କରେ, ଧରା ମନ ନାମ କରେ ବସିଥିଲା ରେ। ଯବା ଧରା ଧୀରା, ଯବା ଧରା ଧୀରା। ହଉ। ଓଡ଼ିଶୀ ଗୀତ ଏ। ହଁ, ହଁ, ହଁ। ମୋ ବୋଲ୍ଟେ ହେବା, ଓଡ଼ିଶୀ ବୋଲ୍ଟେ ପହେଲା ହେବା, ଗୀତ ଆରମ୍ଭ ହେବା। ହଁ, ହଁ। ହଁ, ନାଇଁ, ନାଇଁ, ବାଦ୍ୟ ବୁଦ୍ୟ ନାଇଁ ଲାଗି। ହଁ, ବଢ଼ିଆ, ହେଟା ତ ସେ ସୁଖ। ଇଟା ମୁର୍ଦୁଙ୍ଗ ବାଜା, ଢେଙ୍କି ବାଜା କୁଟଲା ବାଗି। ହଁ। ଯଦି ଜୁଆନ ମାଝିଟେ କୁଟୁଛେ, ଝଟପଟ କର, ଝଟପଟ କର, ଝଟପଟ କର। ଆର ବୁଢ଼ୀ ଲୋକଟେ, ପୁରନା ଲୋକ, ପୁରନା, ଆଜ୍ଞା, ଏନ୍ତା କଥା। କିନ୍ତୁ, କିନ୍ତୁ ଗୀତରେ ଯେନ୍ ବାଦ୍ୟ ଲାଗବା, ହଁ। ଓଡ଼ିଶୀରେ ଯେନ୍ ବାଦ୍ୟ ଲାଗବା, ହଁ। ଓଡ଼ିଶୀର ବୋଲଟେ ହେବା, ଇଟା ହଉଛେ ଗୀତର ବାଦ୍ୟ। ବୋଲକେ ଲାଗିଥିବା, ହଁ। ବାଦ୍ୟକେ ଆସବା ଗୀତକେ। ବୋଲ, ବୋଲ। ତୁମେ ଯଦି ପ୍ରକୃତ ବାହାକ ଛୁଆ ହେଇଥ ଭାଇ, ବାଗ୍ଦେବତା ଚରିତ ଚିତ୍ରିତ ଚିତ୍ତ ସଦ୍ମା ପଦ୍ମାବତୀ ଚରଣ, ଯେହେତୁ ସରସ୍ୱତୀ ପୂଜା। ହଁ, ହଁ। ଯାଇଛେ କାଲକା। ହେ, ବାଦ୍ୟଟେ ବଜେଇ ଦିଅ ପହଲା। ବୋଲ, ବୋଲ। ଆଦ୍ୟ ପ୍ରଣମିତ ପରେ ବଜେଇ ଯାଉଛି, ଆ ଉପରେ ନା ରହବାର, ଆଦ୍ୟ କରୁଛ। ହଁ, ହଁ, ହଁ। ଆର ବୋଲୁଛନ୍ କି ଭାଇ ନା, ହଁ, ହଁ, ହଁ। କ୍ଲିୟର କର। ହଁ, ହଁ, ହଁ। କିନ୍ତୁ ଆଜ୍ଞା ଭାତ ତୁନ୍ ରାନ୍ଧବ, ନୂଆ ଚଟୁ ଘିନି ଦେବ, ଯଦି ତୁନ୍ ପୁଡ଼େଇ ନେବ, କାଁ ମଜା ଚଟୁର? କିଛି ନାଇଁ, ଜଲଦି ହଉ। ଗୀତକେ ଯଦି ବାଦ୍ୟ ଆଜ୍ଞା ମାନଙ୍କୁ ଭଲ ଲାଗଲା, ଜଲଦି ହଉ, ଭାତ ଖାଇଲା କି ନା ଖାଇଲା, କାଣାଟା ଅଛି? ଜଲଦି, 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 ସମୟ କମ୍। ଏ ପିଲେ, ଓଡ଼ିଶୀର ଗୁଟେ ବୋଲଟେ ଦେମା। ଓଡ଼ିଶୀ ବୋଲଟେ ଦେବ। ଆଚ୍ଛା, ଆଚ୍ଛା, ଆଚ୍ଛା। କଥାବାର୍ତ୍ତା ବେଶୀ ନାଇଁ। ନାଇଁ, ନାଇଁ। ଦେଖାମା ଖାଲି, ହେଲା? ହଁ। ଆସବା? ଆସିଦିଅ। ଏ ଥେଇ, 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 ଥେଇ। ତା ଝିକିଟି ତାକେ ଥେଇ। ଥେଇ, ଥେଇ, ଥେଇ। ତା ଝିକିଟି ତାକେ ଥେଇ। ତା ଝିକିଟି ତାକେ, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ତା ଝିକିଟି ତାକେ, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ତା ଝୁମ୍ ତା, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ତା ଝୁମ୍ ତା, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ଧି ନାମ ତା, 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 ଧି ନାମ ତା, ଖିଡ଼ି ତାକେ ଥେଇ। ଧି ନାମ ତା, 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 ଧି ନାମ ତା, ଖିଡ଼ି ତାକେ ଥେଇ। ତା ଝୁମ୍ ତା ଖିଡ଼ି ତାକା, ଖିଡ଼ି ତାରେ କି ନା କି ନି ଧା, ଖିଡ଼ି ତାରେ କି ନା କି ନି ଧା, ଖିଡ଼ି ତାରେ କି ନା କି ନି ଧା। ହଁ, ବାଜି ଯାଉ। ଏ ଗୋଡ଼ ବି ହଉଥିବା। ହଁ। ଗୋଡ଼ ବି ହେବା ସୁଖ। ବାଦ୍ୟ। ହଁ, ହଁ। ଖାଲି ଟୁଣେ ବଜାଲେ, ହାତେ ବଜାଲେ ନାଇଁ, ଟୁଣେ କହି। ହଁ। ବାଲ, ବାଲ, ବାଲ। ହଁ। ବାସ୍, ବାସ୍, ବାସ୍। ହଁ। ହଉ। ଆସିଲେ। ଆସି ଯାଉ। ହେଡ଼ା ବଜାମା। ହଁ। ଥେଇ, ଥେଇ, ଥେଇ। ଥେଇ, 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 ଥେଇ। ତା ଝିକିଟି ତାକେ ଥେଇ, ଥେଇ, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ତା ଝିକିଟି ତାକେ, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ତା ଝିକିଟି ତାକେ, ତା ଝିକିଟି ତାକେ, ତା ଝିକିଟି ତାକେ ଥେଇ, ଥେଇ। ଦି ନାମ ତା, ଥେଇ, ଥେଇ। ଦି ନାମ ତା, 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 ଦି ନାମ ତା, ଖିଡ଼ି ତାକେ ଥେଇ। ଦି ନାମ ତା, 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 ଦି ନାମ ତା, ଖିଡ଼ି ତାକେ ଥେଇ। ତା ଝୁମ୍ ତା, ତା। ଧରା ମନ ନାମ କରେ। ଧରା ମନ ନାମ କରେ ବସିଥିଲା ରେ। ଦଣ୍ଡେ ମାତ୍ର ହେଲି ମଉନ। ଗଣ୍ଡେ ତାର ଦେଲି ଚୁମନା। ଦଣ୍ଡେ ମାତ୍ର ହେଲି ଚୁମନା। ଗଣ୍ଡେ ତାର ଦେଲି ଚୁମନା। ଦଣ୍ଡେ ମାତ୍ର ହେଲି ମଉନ। ଗଣ୍ଡେ ତାର ଦେଲି ଚୁମନା। ଦଣ୍ଡେ ମାତ୍ର ଦେଲି ମଉନ। ଦଣ୍ଡେ ତାର ଦେଲି ଚୁମ୍ବନ। ଲଣ୍ଡଭଣ୍ଡ ହୋଇ କୁରଙ୍ଗୀ ନୟନା। ଲଣ୍ଡଭଣ୍ଡ ହୋଇ କୁରଙ୍ଗୀ ନୟନା। ପଣତରେ ମୁହଁ, ପଣତରେ ମୁହଁ ପୋଛି ଦେଲା ରେ। ଜବା ଧରା ଧୀରା। ଧରା ମନନ ପୋକରେ, ଧରା ମନନ ପୋକରେ ବସିଥିଲା ରେ। ଜବା ଧରା ଧୀରା। ଧରା ମନନ ପୋକରେ, ଧରା ପୋକରେ ବସିଥିଲା ରେ। ଜବା ଧରା ଧୀରା। ଜବା ଧରା ଧୀରା। ଧରା ମନନ ପୋକରେ, ଧରା ମନନ ପୋକରେ ବସିଥିଲା ରେ। ଜବା ଧରା ଧୀରା। ଆଜ୍ଞା। ଆଜ୍ଞା। ମୁଇଁ ଗୁଟେ ବାଜନା ବଜାମି। ଆନନ୍ଦ। ବାଦ୍ୟ ବି କହୁଛନ୍। ମୁଇଁ ଗୁଟେ ବଜେଇ ସାରସି। ମୋର୍ ଆଡ଼କେ ଶୁନ। ଚେଷ୍ଟା କର ଭାଇ, ତୁମର ମୁହେଁ ତ ଶ୍ଲୋକ ନାଇଁ ହେବାର ହୋ। ତୁମେ କହେବ ତ, ଶ୍ଲୋକ ଗୁଟେ କହେବ, ମୁଇଁ କହୁଛେଁ। ହଁ, ହଁ। ସରସ୍ୱତୀଙ୍କର ପ୍ରଥମ ଶ୍ଲୋକ ସ୍ପିଡଲି କହେବ। ହଁ, ହଁ। କଜ୍ଜ୍ୱଳପୂରିତ ଲୋଚନ ଧାରେ ସ୍ତନ ଯୁଗଳ ଶୋଭିତ ମୁକ୍ତାହାରେ ବୀଣା ପୁସ୍ତକ ରଞ୍ଜିତ ହସ୍ତେ ଭଗବତୀ ଭାରତୀ ଦେବୀ ନମସ୍ତେ। ଅଇଳେ ଭଗବତୀ ନିର୍ମଳ ବର୍ଣ୍ଣେ ରତ୍ନେ ବିଭୂଷିତ କୁଣ୍ଡଳ କର୍ଣ୍ଣେ। ହଁ। ବାଦ୍ୟ ବଜଉଛେଁ ହୋ ଆଜ୍ଞା। ବାଦ୍ୟ ବଜ, ବାଦ୍ୟ ବଜ। ଡିଷ୍ଟର୍ବ ନା କରବ ତ। ବଜ, ହଁ। ବଜେଇ ନିଅ। ଭାଇନା, ଓ ଭାଇନା, ଆନନ୍ଦ, ବାଦ୍ୟ କାହାକୁ କହନ୍ତି? ଶ୍ଲୋକ ମାଧ୍ୟମରେ କହେବ, ଓଡ଼ିଆରେ ଶୁନବାର୍ ଲାଗି ମୁଇଁ ନାଇଁ ଚାହେଁ। ହଁ, ହଁ, ହଁ। ଶ୍ଲୋକ ପଢ଼ଲେ ଜଣାଯିବା ଇଟାକେ ବାଦ୍ୟ ବଲସନ୍। ବାଦ୍ୟ କାହାକୁ କହନ୍ତି? ନା ତୋର ଶିବର ଡମ୍ବରୁ ନାଇଁ ବଲବ କି ନା ତୋର ନାଇଁ ବଲବ। ଟାଇମ୍ କମ୍, ଟାଇମ୍ କମ୍। ବଜେଇ ନିଅ, ବାଦ୍ୟଟା ବଜେଇ ନିଅ। ଜଲଦି ସାର। ମୋର୍ ଆଡ଼କେ ଆଏବା, ମୁଇଁ ବଜାମି ତ। ସନାତନୀ କାହିଁ ଥିଲ କି? ମଙ୍ଗଳ ବାବାକେ ଦେଖିଛ, ଆନନ୍ଦ, ମୋର୍ ଆଡ଼କେ ଶୁନ। ନଈକି ଗାଧେଇ ଯାଇଥିଲ କି? ଲସର ବସର ଧାଇଥିଲ କି? ବଜାସି। ମୁଇଁ ଆର୍ ଗୁଟେ ବଜାମି। ତାକଟି ଧେଇଆ, ତାକଟି ଧେଇଆ, ତାକଟି ତାକଟି ଧେଇଆ ତା। ଧେ ସିଲି ଲିଲି କିଲି ଲିଲି ଲିଲି ଚଟାକ ତାକଡ଼ି ର ଟାକ ତା। ହଁ, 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 ହଁ। ହଁ, ହଁ। ପିଲାମାନେ, ହଁ, ହଁ। ଲକ୍ଷ୍ୟ ରଖ। ହଁ, ବେଶ। ହଁ। ହଁ। ସମିଆ କାଣା ହେଇଛେ ଟିକେ ଦେଖ। ଆମର ସମ୍ବଲପୁରୀ ବାଉନୁ ଥିଲେ। ଆର୍ କାଁ ବୋଇଲେ? ଆଚ୍ଛା, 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 ଆଚ୍ଛା। କାଁ କେନ୍ତା ହଉଛ ହୋ? ଆଜ୍ଞା, ମାନେ ବସି ପଡ଼ୁନ୍, ଡିସିପ୍ଲିନ ଥି ବସୁନ୍, କୀର୍ତ୍ତନ ଦୟା କର, ହେନ୍ତା ନାଇଁ ହୋ। କିଏ କାଣା କହିଦେଲା କାଁ ହେନ୍ତା? ଚୌକି ଦିଅ, ଚୌକି ଦିଅ ଆଜ୍ଞା। ହଁ, ହଁ। ଆମର୍ ଟାଇମ୍ ଲସ୍ ହଉଛେ ନାଇଁ। ଏ ପିଲେ, ଏ କାନ୍ ପାର ତ ରେ ଟିକେ। ଇନ ନାମ ବସିଥିଲା। ସନ୍ତୋଷ ବାବୁ ପହେଲା ଗାଇଲେ, ମହାପୁରୁ କାହିଁ ଗଲେ ବୋଇଲେ। ନୁରୁ ଥିଲେ ନାଇଁ ପାଇଲେ। ଯୁକ୍ତି ନାଇଁ ଜାନିକି ପ୍ରମାଣ ନାଇଁ ଦେବ। କାଁ ବୋଇଲେ? ଭକ୍ତି ସମୟରେ ଦରଦ ସମୟରେ ଭଗବାନକୁ ଡାକା ଯାଏସି ବୋଲିକରି। ହଁ, ହଁ, ହଁ। ଆଜ୍ଞା, ନିଗମାନନ୍ଦ ଗୁଟେ ପଦ ଲେଖିଛନ୍। କାଣା ଲେଖିଲେ? ହସବେ ଖିଲବେ ନାଚବେ ଡିଗବେ ଦୁଃଖ ପାଇବେ ଯଖନ। ହସବେ ଖିଲବେ ନାଚବେ ଡିଗବେ ଦୁଃଖ ପାଇବେ ଯଖନ। ଭଗବାନ କେ ବୋପାର ଚାକେର ଦୌଡ଼ି ଆବା ତଖନ। ହସବୁ, ଖେଲବୁ, ନାଚବୁ, ଡେଗବୁ, ମଜା ମଜଲିସ କରବୁ। ହଁ, ହଁ। ଆର୍ ଦୁଃଖ ପାଇବାର୍‌କେ ମହାପୁରୁକେ ଡାକଲେ ମହାପୁରୁ ଆଏବା? ନା ସେ। ଦରଦ ସମିଆକେ ମହାପୁରୁକେ ଡାକଲେ ମହାପୁରୁ ନାଇଁ ଶୁନି। ନାଇଁ ଶୁନେ। ହଁ, ହଁ, ହଁ। ହଁ। ଟିକେ ଶୁନ ତ ରେ। ହଁ। ଏ ପିଲେ। ଏତ୍କି ବେଲେ ବଇଁଶୀ ଗୁଟେ କେନ ବାଜୁଛେ? ଆର୍ ଶୁନଲା ବେଲୁଁ ଦେ ଗୁଡୁଗୁଡୁ ଥରି ଯାଉଛେ। ହଁ, ହଁ, ହଁ। ଏତ୍କି ବେଲେ ବଇଁଶୀ ଗୁଟେ କେନୁ ବାଜୁଛେ? ଆରେ ଶୁନଲା ବେଲୁଁ ଗୁଡୁମୁଡୁକେ ଥରି ଯାଉଛେ। ଟିକେ ଶୁନ ତ ରେ। ଗୀତର ବତର ଦେଖ, କେନ୍ତା ଗୁଆ ହେସି। ହଁ। ଟିକେ ଶୁନ ତ ରେ। ହଁ। ଏ ପିଲେ। ଆରେ ଏତ୍କି ବେଲେ ବଇଁଶୀ ଗୁଟେ କେନ ବାଜୁଛେ? ଶୁନଲା ବେଲୁଁ ଗୁଡୁମୁଡୁକେ ଥରି ଯାଉଛେ। ଏତ୍କି ବେଲୁ ବଇଁଶୀ ଗୁଟେ କେନ ବାଜୁଛେ? ଆରେ ଶୁନଲା ବେଲୁ ଗୁଡୁମୁଡୁକେ ଥରି ଯାଉଛେ। ଟିକେ ଶୁନ ତ ରେ। ଏତ୍କି ବେଲେ ବଇଁଶୀ ଗୁଟେ କେନ ବାଜୁଛେ? ଶୁନଲା ବେଲୁ ଗୁଡୁମୁଡୁକେ ଥରି ଯାଉଛେ। ଏତ୍କି ବେଲେ ବଇଁଶୀ ଗୁଟେ କେନ ବାଜୁଛେ? ଶୁନଲା ବେଲୁ ଗୁଡୁମୁଡୁକେ ଥରି ଯାଉଛେ। ଆରେ ବାଘ ଧରିଛେ, ସାପ ଧରିଛେ, ଆର୍ ଧରିଛେ କାଣା? ବାଘ ଧରିଛେ, ସାପ ଧରିଛେ, ଆର୍ ଧରିଛେ କାଣା? ଆର୍ ବୁଡ଼ି ଯାଉ ତାର ବଇଁଶୀ ଫୁକା, ବୁଦ୍ଧି ହେଲା କାଏଁ ବନା? ବୁଡ଼ି ଯାଉ ତାର ବଇଁଶୀ ଫୁକା, ବୁଦ୍ଧି ହେଲା ତାର ବନା। ତାର ବୁଦ୍ଧି ବିବେକ କୁକୁଡ଼େ ଖାଏଲା। ଏ ପିଲେ। ଶୁନ ତ ରେ ସଇ ସଙ୍ଗାତ, କେନ୍ଥି ଯିମି ଏକଲା? ହଁ, ହଁ। ଆରେ ଏତ୍କି ବେଲେ ଚୋର ବଲବା ଯେ ଯାହାକେ ଦେ। ହଁ। ଆଜ୍ଞା। ରାତିର୍ 2 ବଜିଛେ। ରାତିର୍ 2 ବଜେ। ହଁ। ଚୋର ଗୁଟେ ସିଆଡୁ ଆଉଛେ ଆର୍ ଚୋର ଗୁଟେ ସିଆଡୁ। ହଁ। ଦୁଇ ଜଣ ଭେଟ ପଡ଼ିଗଲେ। ହଁ, ହଁ। ସେ ଧୁରିଆନ ଧୁରିଆନ ଅଛେ। ସେ ବଲବା ହେଟା ଗୁଟେ ଚୋର ହେଇଥିବା, ହେଟା ଗୁଟେ ଚୋର ହେଇଥିବା ବୋଲି। ହଁ, ହଁ। ଆଜ୍ଞା ମାନେ, ହଁ, ହଁ। ଇ ଯେତ୍କି ଜିନିଷ୍ ଅଛେ ଦୁନିଆ ଥି, ଯୁଡ଼େ ଜିନିଷ୍ ଚୁରି ହେସି, ହଁ, ହଁ, ତିନ୍ ନମ୍ବର ଜିନିଷ୍ ନା। ହଁ। ଯୁଡ଼େ ଖାଲି ଚୁରି ହେସି। ଯୁଡ଼େ ଜିନିଷ୍। ଗୁଟେ ହଉଛେ ଧନ୍, ଧନ୍। ଆର୍ ଗୁଟେ ହଉଛେ ମନ୍। ଧନ୍ ଆର୍ ମନ୍ ଯୁଡ଼େ ଜିନିଷ୍। ଯୁଡ଼େ ଜିନିଷ୍ ଚୁରି ହେସି, ଆର୍ ବାକି କିଛି ନାଇଁ ହୁଏ। ଯେ ଧନ୍ ଚୁରେଇ କରି ଯାଉଥିବା, ବୁଚକା ବାନ୍ଧିଥିବା। ହେଟା ଜଣା ପଡ଼ସି। ଆର୍ ମନ୍ ଚୁରେଇ କରି ଗଲେ? ହେଟା ନାଇଁ ଜଣା ପଡ଼େ। ଆରେ ଏତ୍କି ବେଲେ ବଇଁଶୀ ଗୁଟେ କେନ ବାଜୁଛେ?